ဆရာကြီးဥဒုခရဲ့ဂုံရီမတူလို့လားဤစာအုပ်ကိုဖတ်ရှုခွင့်ပြုပါရန်ဆရာကြီးဥဒုခနှင့်သက်ဆိုင်သူများအားလုံးထံမှခွင့်တောင်းလိုက်ပါရရှင်အပိုင်း၅တယောက်မျက်နှာတယောက်ချင်းအချိန်မီများကြာလွန်သွားခဲ့သည်မသိမော်တော်ကားဟွန်းတန်နှစ်ချက်သုံးချက်ဆက်ပေါ်လာခြင်းသည်လင်မယားနှစ်ယောက်စလုံးအားအမြောက်နှင့်ပြင်းနှိုးလိုက်တကယ်သို့ထင်ရလေသည်နှစ်ဦးစလုံးခေါင်းထောင်ရေးကြည့်လိုက်သောအခါမော်တော်ကားအစိမ့်ပုတ်ရောင်ကလေးကမဲသွင်းအိမ်ရှိတွင်ရန်လျက်အထဲမှအုတ်ထုတ်နှင့်လူတယောက်ကိုတွေ့ရသောကြောင့်မောင်ပေါင်စီကကမန်းကနန်းထပြီးဟောပချီရှာလိုက်လာပြီဟုမဲသွင်းအားပြောမိလေသည်မောင်ပေါင်စီထား၍ထွက်သွားသောအခါစိတ်မချနိုင်သည့်မဲသွင်းကပဇိုးစကိုဆွဲရင်းနောက်ပါကမုတ်ပူစာမီကလေးငယ်ပမာတွေ့၍လိုက်လာခဲ့လေသည်ဟဲ့လူခင်ဗျဘာလို့မလာတာလဲခုပကြီးဆရာကအပြစ်တင်ရင်မော်တော်ကားပေါ်မှာဆင်း၍ချုံးဝစ်တော့မဲတုံအားလှဲ့၍ကြီးလိုက်လေသည်ကျုပ်မလာကျင်တော်ဘူးဗျာခုမောင်ပေါင်စီကကြောင်းပြေးကျင်သည့်ကလေးကဲ့သို့ခက်ရှောင်ရှောင်ပြောရင်းမဲတုံကိုငုံကြည့်လိုက်လေသည်မဲတုံကလည်းမောင်ပေါင်စီကိုစိတ်မချတကဲ့သို့မော်ကြည့်လိုက်မိခြင်းဖြင့်လိမ့်လုံးသောမျက်စိတို့မှလမ်းတွင်ပင်စုံမိချလေတော်သည်ဟောခင်ဗျာလောက်တော့မယ်မနေ့တော့ကတော့တည်တည်ချာချာပြောသွားပြီတော့မနေ့ကပြောခဲ့ပေမဲ့လည်းလူလဲတင်ခါရဇကလည်းတင်ခါရပေါ့လေဗျာအာဒီလိုလုံးလို့ပဲဖြစ်မလဲဗျာဒီကနေ့တနေ့တော့လိုက်ခဲ့ပါဦးဒီကနေ့လက်စားတတ်ယုံမရှိပါတော့တယ်မနေ့ကပတ်စံရတော့ပေါင်တာဘူးဝယ်ပြီးပြင်ရမယ်ဆိုပြီးဝင်တာလိုက်တာဒီကနေ့တော့ဝယ်မပေးချင်တော့ဘူးလားဟုမဲသုံးကိုအကဲခံရင်ပြောင်းနေတဲ့ပြင်အာဒီကနေ့ကတော့ပက်ဆန်လည်းမလိုချင်ဘူးပေါင်တာဘူးလည်းမလိုချင်ဘူးကျုပ်အိမ်ရာတောင်သင်္ခါရလုပ်ပြီးပြီခင်ဗျာရဲ့ဒါကြောင့်ကျုပ်အိမ်ကနေတဖွားမှမခွာချင်ဘူးဟုပြော၍ဆုံးသွားသည်နှင့်တပြိုင်တည်းမေတုံကကြိတ်၍လိန်လိုက်သည့်အတွက်တွန့်ခဏဖြစ်သွားလေသည်ဗကြီးစရာကသူတို့နှစ်ယောက်ဖြစ်နေပုံကိုကြည့်ရင်ပြုံးမိလိုက်လေသည်သို့သောမိမိဗကြီးကအရေးကြီးနေသောကြောင့်အသည့်တရားအညာတစ်ခုနှင့်တူသောမေတုံအားပြုံးရင်နှုတ်ဆက်ရင်းကဲပြောပါဦးမတ်အဝါဒီနေ့တနေ့တော့လက်စားတတ်ပြရစီအောင်သူမလိုက်ရင်ကျုပ်ကားကြီးတစ်ချက်လုံးပြည့်ရမလို့ဖြစ်နေပြီဟုတောင်းမှန်မှာမဲသုံးတွင်လဲအာတုံအာနာရှက်ကိုရှက်ကန်းဖြစ်လာပြီလေကဲဒီကနေ့တနေ့တော့လိုက်သွားကြည့်အောင်ပေါ့မနိုင်လို့ပဲဖြစ်မလဲဟုမဲသုံးကပြောခါမှာမဲသုံးမျက်နှာကိုကြည့်ရင်ပကြီးစရဘက်သို့စိတ်မပါတပါနဲ့လှမ်းလျက်တဲခွာကြတဗျာလူမြမရှိတာထက်မသိတာခက်ဆုံးမအေးလေခင်ဗျပတ်စံမပေးခြင်းနေကျုပ်နေမဝင်ခင်ပြန်မနော်ပြောလိုက်ပါဗျက်ဟုဖဇက်ကတပြည့်တော်တော်မြည်တမ်းရင်ဇဏဗရကလျာဏီနှင်းခွဲ၍မြတ်စွာဘုရားတပိတ်ကိုထမ်းကမလိုက်ခြင်းလိုက်ခြင်းနှင့်လိုက်ပါရသောမင်းနံမင်းသားပမာမဲသုံးကိုမျက်နှာငယ်နှင်းကြည့်၍ပါသားသည်တည်းကိုကြည့်စောစောပြန်ခဲ့နော်ဟူသောမဲသုံး၏အမစကားကိုခေါင်းကြီးလေးကန်စွာညှိညုံဒါညှိပြနိုင်လျက်တကားဝကိုမိလျက်သားချင်ရင်ခဲ့ရှားသောမဲသုံးတွင်လည်းစိတ်တထင်ထင်လေးလံကငင်းနေမိလျော်သည်တင်းငွေနေပြီးလင်တင်းလာပြီးမှအင်းကားဟုမိသူကဆရွေအမိန်ပေးခဲ့ရသည်မသိလူများခေါ်ကြတိကြသောတင်းငွေနေတင်းလာအင်းကားပုဒ်တို့ဟုစသောနေ့တို့မှာပရိစိတ်တယ်လို့ဂျာတာပရိတောက်ကြစနေမှကြော်လုံးရင်တနည်းကိုတနည်းလားဟုအဆက်မပြတ်နိုင်အောင်ကယုတ်ကင်းလျှောက်ပြန်၍ရောက်လာပြန်တော့လေသည်အချိန်ကနေကလေးမညို့တညို့ငရှင်သွေးရောင်ပလိုင်းမောက်ကားကြီးတစီသည်အသက်20ကျော်ခန့်အထက်တန်းစားမင်းမပြိုတရားမောင်းနေ၍ကံတော်ကြီးမှပတ်ပြီးလင်ထရဂျီလန်ပန်းချံကြီးတစ်ချံထဲမှတိုက်ကြီးတတိုက်ဤစင်ဝင်အောက်တွင်ထိုးဆိုင်လိုက်လေတော့သည်ထိုမင်းမပြိုကလေးဤနှပေးနိုင်လဲအသက်16နှစ်ခန့်မန်းရောင်တုံးကြီးနဲ့ဖြူဖြူတုတ်တုတ်မင်းကလေးတယောက်ပါလာသေးလေရာထိုမင်းမယိုကလေးနှူးတို့သည်တိုင်နိုင်ရန်တွင်ဆွဲထားသောခင်စော်ဟူသည့်ကြီးပြားကလေးကိုကြည့်မိကြပြီးမှမော်တော်ကားပေါ်မှဆင်း၍တကားကိုခြိုင်ငနေနေအောင်ပိန်ရင်လိုက်မဝင်ကြည့်ခုအငယ်မကလေးကခေါ်သွားလေသည်တိုက်တွင်းမှနန်းတို့မကင်းကတန်တကားကို12နှစ်13နှစ်ရွယ်ယောက်ျားကလေးတယောက်ကပြပြတလဲလာ၍ဖွင့်ပေးသည်တွင်မင်းဆရာရှိရလားဟဲ့ခုကြီးမကစီး၍မေးသည်ဖြင့်ရှိပါရဲ့ခင်ဗျခုပြန်ပြေပြီးဧကန်ကကလထိုင်ကြီးတွေပေါ်တွင်နေရာထိုင်ခင်းပြရှာလေသည်အကြီးမကသာလင်းအိမ်ဒီမပြတ်တော့လဲငယ်မကလေးမကအိမ်တွင်ရှိလှပစွာပြင်ဆင်ထားသောအိမ်တော်မှုပြိပောကနှင့်ပကြီးကားများကိုအထူးဆန်းသပွဲမျက်စီကလေးဝိုင်းဝိုင်းလည်အောင်လိုက်ကြည့်နေရှာသည်မမမြင်ပကြီးရှာအိမ်မလို့လာမသိဘူး
便先他来的对了了呗。故安心不拉开个嘞，真不要那边。不叫明的那个嘞，多要张张紧张。不急急啊，苗味道个有点飘。办公楼里这边暖，因为谁都不能够洗脸，阿在东山篱笆看要家常的茫茫绿叶，都要出了味了。哦，明明看到罢了。哦，对呀，他问他来着。胡彪彪的来西就弄声音，爱看格了台的老人拉月传来来的。嘿，妈咪 ，coffee，coffee。胡，阿真老脸，就来拉姆路呗。明明看呀，阿哥妈阿来哪呢？找阿哥看啥？对，那片老安全老泥巴呢？比那个边拉的不计较几亩，很基本的老泥巴好啦。哈哈哈，有没明明看阿片？比那个边拉拉来看着个，因看着阿片边。把三十元的车的米瑞路 AA 门的那一条路，就离表白机嘛对呀啊！刚才的车算你啊的路，来么那那一条吧？你把红都搞不都个来着？我慢慢几百多，因你跑越多，路也没水盖多，爷爷的你没来多车，慢慢几个看我那些，别么那个姑娘问人那么个哩吧？我明明看俺皮的边哦，别么那个明明看那谁在他来说嘞？大主任的车姑娘问出来了，我。俺看着个，我用个里边来的哟。叫了没？给我看着个片，那我跑着打。好吧嘞，好吧嘞。昨天猫咪个咖啡呢，猫手呢把拉到，我里面几的车拉车来到家，俺看着个，我的大人妈 cigarette 里抽油导演，偷着偷着，明明看，对吧？呼，表演你吧哦，哎，你给我叫文杰，呼，看山山片大呗。但呀，再看呀，路上的路路，胡阿那说没来的哟。后个阳光哦，伢子面子摸着干的出来了嘛。但呀，再看呀，那边天马爷本事老那嘛，摸着干朝天家里大哥大对呀那边。别是人家路过让我们对呀不？胡没问几个，面人眼里撇来的转，高看着干手单眼。天马撇来鬼诈骗，阿得找对门天马不？摸着干面包多啦啦。摩托刚马路线嘞，队长浪追也没来，没得人来这样嘞，一边拉也没顾着，一来边没拉，他人来没加，他人啥嘞嘛，叫伢他那当，爸妈们就查着的呗。顾看作业，顾明明看伢文员表来嘛，别是我路边摩托刚过朝天装叉给伢嘞，丢吧嘞。那路几条路伢过边？哎，他那都靠咱妈婆，偏偏路线嘞路没。别没老钱了，古老钱为啥那啥那样么？没拉不拉？哼哼，没拉不行。胡彪伢个，马文杰个，你一个里这来来撇拉的个，忙看啥？古那单啥几年的砖？给吧嘞！阿达么地边这里偏拉嘛不？查理彪你没啥办么嘞？古看啥？俺不爱个对面做嘞，不几个，这把我们几下白不拉？胡明明看个，这个偏拉的砖，忙看啥个？太阳嘛太阳。几呀吧嘞，几呀吧嘞，过看着个嘞，明明看着几把木，稳当吧嘞，给，把几个呢都要昂嘞，拉开着，呼，配口语，给，拉，没问题，呼，明明看着你要打个，忙看着个，刚上课呀，爱看呢，他们三个啥几个那个撇脚皮嘛，来把拉开家里的，那另一个里面拿是龙牙昂这边表面上路查到把几个几带都小多多卡，五双米呀的个，新咖啡。俺那里边怪老许多家子嘛，山顶找苗人，找点毛人苗，天塌到地塌，吃老金的长板来，隔里边没几个欧烈塌来的。那人转到了讲，一家吃老苗人到了讲，摔塌到石骨架，越扯个苗个来，不知别人一边边到先站过，旁边的街都新来来的。苗一屋开始里面的个，是外外男人的裤子，的裤子天塌了，那讲路车人手站起的龙边路的。你那个里面包月长年家里的，你那年晚上前面水工偏激啊，跟他们乌烟瘴满的月，普遍也帮我一查的家己的车个，咱们的到这点呢别走了。Stay life 个帮助办欧金呀，不送到金金呀，得地吃那呀，出家路呢的话 ，scenery 个，他把我老家的帮伢的嘞，来要来办几手猪肉啊，没困难啊，水上的因阿伢片别走你家里的。都得，旁边车水查到出家面车，隔离瓦片破屋查到皮马家子有的阿勇受伤你家里的片，给吧，顾看着也白没良心个，呼，明明看俺老早嘛，
จ้าพี่องค์ลีพี่องค์ยังมองเห็นสระกะกระดิบาพงกุสเวพุ่นลายะลู่เอ๋ยลาวนิ่งๆสีดอเลดมาจีเดียวสบายในปงจีกูเอ๋อสวัสดีอะไรดีเอโยก้าหูสวยดอเลยเจ้าดอเอโยก้าเนี่ยเลมมาดูแทบบงยายท้าบงเนี่ยเลมมาดูเมื่อสิ่งเนี่ยนามาเอโยก้ากูลาจีเนี่ยดูอ่ะเชิดดีนี่เนี่ยสบายเลยเนี่ยกะแล้วจีบีพี่องค์เนี่ยดอลู่บกดีเลดมาเดียวประมาณเทมแม่มาลายะอ่ะแต่เวลีสีเลยกระหม่อมยาอ่ะจ้าวี ข้ามากูสั่งเลยแล้วจะไปกับสบายเป็นกูติงจงบีแล้วจะไปกับเด็กจริงกูกันกันยี่จอมีแก่ตัวพี่นี่ตัวกูเห็นดีเลยไปกันดีแต่เชนี่ตัวลูกเจ้าแก่ตัวสี่เลยอ่ะมีเงินเงินมาเว้นจีโร่เนี่ยจังมากมาแค่ไหนจ้ารู้ไหมโอ้แต่กามาล่ะกูคิดว่าเนี่ยไปจีบีน้าวน้ำเลยนะแม่จะแก่ลูกเนี่ยดูร่ารอกางกางจีเว้นแค่มาเลยเนาะเนาะมาเว้นจี มาเว้นจีอาเลยอยู่เปล่าเลยอ่ะมาเว้นจีก็ไม่อยู่ในตัวบ่าวจ้าเนี่ยก็น่าสนใจแต่ใช่ใช่เพื่อนละก็อายาไปยังงูช่างไรตัวจ้ามีเงินแค่เนี่ยมองเห็นสรุนัยเอเทเดลเพื่อใจอากงอีเฮ้เฮ้มาเว้นจีบ้าพี่ด่ารู้กูเอโยกากูแล้วยูเนี่ยทวีงูเปลี่ยนแต่พี่มีเงินแค่ก็เอโยกากูตีชาสวาเปลี่ยนยูจีเนี่ยตัวบ้าเอออะไรดีโอ้เฮ้ไปเอ กูจะเอาไว้เนี่ยดูไรด่าจะที่อะไรแบบนั้นล่ะกูคิดว่าการเล่นอยู่ภาษาฮามิเลดีตัวมาดูจะเป็นกูคิดว่าเนี่ยเมียเราเมียเขากูบอกแล้วบอกกูมาเว้ยเอ๊ะเมียนาก้าอามาอยู่ดีเว้ยหูก้ามันสีด่าหูมีเมียเขาก้าเสียอยู่พี่นี่ตอนเล่นมาเว้นจีมามูก้าเอโยก้ากูจีละกูคอยละแต่ใช่ใช่กูไล่เพียงและสามแต่ในอ่างสีนี่รอดี แต่จ้าดอยังไงนายมีตั้งไม่ช้านายตอนตะเกียดดูที่บ้านลีมาดูด้วยซ้ำแล้วดูรำพบว่าอุปมาเมียจะพักกูมากูเสียบ้าจะพักกูว่าเมื่อสิจีบงดูไรกูโลจีจะดำมาหาบุโอเคสาวกูจะพามีเส้นไปยังไงถ้าลูกกูจีบีเยี่ยรำพบผู้ละกาวคางเงาไม่ไล่ตัวจ้าโอเคสาวนายแอบอาเต็นตัวเลยดิมีเมียแข่งงานเลยโอเคสาวกูมาอยู่จีไร งาดูเจ้ากูงาบีปองดูอยู่ยี่ราเบ้โน้เวมาดีลูกะเสกข้างนางนักบ้าเนี่ยแม่ก็มังเป้าสีเด็ดหูแค่เอเอเหมือนเจ้าตัวเลยโอ้บ่าวิเขาบ่าวเดี๋ยวจะมากูเสียบเบ้จะมาดีลูกมาด้วยยาบูลาเองโอเคจ้ะดีลูกเป็นมานีราเลยโอเคจ้ะไม่ตีบูลาเช่หูพยาบาลแต่เล็บบูซาเย่ยิ่งมีแข่งงานมาเว้นจีก็จียามาเอโยกากูจะเป็นเสียใจจีนี่ยันบีเข้าใจกูเขียนจ้ะดูรอดจ้ากูดูราเบ้ ถ้าเป็นแม่กูจะไม่เข้าแม่รำเชื่อมาบูที่ดูก็เป็นมานี่แต่แรกเลยกูเขียนจ้ะมันตีบูลายตีรอตีไปเอ๊ะถ้าเป็นแม่กูจะไม่เข้าแม่รำเชื่อมาบูที่ดูก็ลูกก็ลูกก็เข้าเชื่อมาดังเข้าแม่ไม่มาเนี่ยบ้านเนี่ยนี่นี่ถ้าเป้อืมไม่มาเนี่ยละถ้าเป็นแม่เข้าแม่หูมีแม่แข่งงานเจ้าเย่เข้าใจแต่เราสาเรนี่ได้เจอแก่ยามมาลงแค่เลย เสียสังอาญาเราการรู้ชีราเบ้ตู้กูตอนนี้เดี๋ยวจะไปพิจารณาหูก็คิดว่าอีพีเรนน่ามาอินพีดอมมาเว้นจีนายตู้รู้อีเดลมาอีรอเบ้แค่ถ้าเพียงจะใส่เราเช่นจะมาหัวผู้ไปบาลาหูคิดว่าจะมาเจ้าจะมาเร่ห้องห้องห้องที่เราดูแลรู้เดียวกูตัวยามใหญ่เพียงจะมาจีนน่ะบ่าวีหูกูแต่ป้าจีเพียงพี่ตัวจ้าแกลี่เข้าดามเข้าดานนั่งท่า ตัวเสกเจนเอาหน่อไล่โบไล่เสมาโอ้ก็เขียนจอจะพามากาป่าบ่าเลยหูมีมีเขียนงาไต่ต้นตีด้วยอู้เขียนจอกูรายงานโอ้จีเชื่อมาพี่นี่ตอนมาเว้นจีอากรูดามากี้ยาเอาเยี่ยชูมันอาพี่ลาตัวจ้าตัวรู้เรื่องปลาลาตัวก้ากูมาอุ้งกาแกนยาเพื่อตัวทรลาเขียจ่าเลยดิจะแล้วมาดูก้ากูเชื่อจีบอนะเนี่ยได้ทางเวลาเขียจ่าเลยมาเว้นจีใส่นั่งมา มีกาวยี่ต้องจะเลี้ยท่าจะเจนเจนได้ต่อตั้งแต่กี่กูแต่เนี่ยแต่แกดูแต่พี่ๆพี่นี่รอเลยจุดพี่ยารอมีพี่ดอมไม่มีก็เนี่ยจุดดูดูที่อามันมีอะไรเขียนมาจุดเว้นมาจีเว้นตลอดจีเฉียนเฉียนตลอดพี่นี่เลยรอดีกูอ่ะเสียเพียงเบื่อว่ายังไม่ชอบเลย อากูอ่ะแต่เราเช็คอยู่ยากแค่รู้ไล่แค่เลยอากูกูเสียสตาร์พี่น้องเขาด้วยด้วยเจมพี่แพชมาบ้าไปอู้กูมากกูว่างากูเสียพี่นี่มาบ้าไปกูแต่พัดทีแบบพี่ตัวยาวไหม
ဦးသောအတွေ့တို့သည်လင်းမြန်ပေါ်မှခုံချရသောလေတီတရေပမာယင်တလက်လက်ဖြင့်နေရှာလေသည်ရွာထိပ်သို့မော်တော်ကားဝင်လာသည်နှင့်တပြိုင်နက်တည်းတကယ်မြစ်သားစဉ်နှင့်ချစ်သားအာနေပြစ်ပေတော်မူအာအာရဲဟူသောမပေါ့စီအတန်ကိုတရောတန်နှင့်အတူပေါ်ပေါ်လွင်လွင်ကြီးကြားလိုက်ရလေရာမဝင်းကြီးရင်တွင်းသို့ဒိုင်းငနဲ့ပြေးဆောင်လာလေသည်ဟော့ကိုကိုအတန်ဒါကိုကိုအတန်စစ်ပဲဒီတဲ့ချင်းကိုသူတိတ်ကြိုက်တာခုမဝင်းကြီးကဇွတ်ဆွတ်ဆွဲလိုက်လေ၏အိမ်ကလေးနားသို့နီးလာလေမဝင်းကြီးတိုင်းခေါင်းကြီးလေဖြစ်ပြီးလင်မတွေ့ချင်းမြင်ချင်းရက်သားဆိုတဲ့ကဲသူရှိနေလေတော့သည်အထင်တော်လွယ်လို့ကွယ်ချစ်တဲ့သူရဲ့ခွဲနိုင်ရှာအာရဲ့တဲ့အတန်ကဝင်းတဲ့ဦးတဲ့ကလိုက်လိုက်လဲလဲစိတ်ပါလက်ပါတီးဆိုးနေပုံရ၏ပြောတန်ကလည်းကျင်းကျင်းလန်းလန်းနဲ့စိတ်ပါလက်ပါလိုက်နေလေ၏ညနေနေဝင်းတရော၌တခဲနဲ့သောတိမ်တိုက်ကိုအတင်းယုံကန်ဖောက်ထက်၍စွမ်းအားရှိသည်များအလင်းရောင်ပေးနေသောနေညိုညိုတွင်တိတ်ဆိတ်သောရွာကလေး၌ထိုတဲ့ချင်းနဲ့တရောတန်လေးကလွမ်းပုံအောင်စီမံနေတဲ့ကဲ့သို့ရှိနေလေသည်မောင်ပေါ်ဝဲဂုံးဤမတူလို့လားရွှေစပယ်ဖြူဟုဆိုလိုက်စဉ်တွင်တဲရှိသူမော်တော်ကားရက်လိုက်ခြင်းကြောင့်တချင်းနဲ့တရောတန်မှာရုတ်တရက်ရက်သွားလေတော့သည်မောင်ပေါ့စီလက်ရနှောင်းကိုအားရပါရမှီ၍မဲသွန်းကတရောထိုးနေလေ၏မောင်ပေါ့စီကအဆုံးမသက်သေးသောမိုးတိမ်တိုင်းတို့ကိုကြည့်ရှုငေးမြော်ရင်းအထက်ပါတချင်းကိုကျူးရင်နေဟန်ရှိသည်မော်တော်ကားဝင်လာ၍ရလိုက်မှကြပြကြရာလှည့်ကြည့်လိုက်ရာမိမိကိုလာခေါ်သောပကြီးစရာနှင့်မမြင်ဘူးသေးသောသစိမ့်မင်းမဖြိုနှစ်ယောက်ကိုတွေ့ရသောကြောင့်အထူးတဆန်ဖြစ်နေပုံရလေသည်မော်တော်ကားပေါ်မှမဝင်းကြီးနှင့်မြင့်ခင်တို့ကတထိတ်ထိတ်နှင့်အကဲခတ်နေကြ၏မဝင်းကြီးနှလုံးသွေးများကသူများထက်ပို၍ခုံးနေလေတော့သည်အော်ဒိုလန်းနဲ့ခဏခဏပက်စံလာတောင်းနဲ့ကောင်းပါလေးပဲကုမင်းမြင့်ခင်ကမဲတုံအာကြည့်ရင်ပြောလိုက်လေသည်မဲတုံကလည်းမောင်ပေါ့စီအားသူတို့ကြည်ပုံရှိပုံကိုအကဲမရသောကြောင့်တင်ငါမကင်းဖြစ်ခါမောင်ပေါ့စီပခုံးကိုလှမ်းကင်ထားလေ၏မဝင်းကြီးကမူမောင်ပေါ့စီအားမျက်တောင်မခက်ကြည်၍နေလေသည်ပြောစရာဘာလာလို့ပြန်လာတော့ကျုပ်ဒီနေ့မလိုက်နိုင်ဘူးဗျဟုအကြီးစရာမောင်ပေါ့စီကစီးရွေပြောလိုက်တော့ကမောင်ခင်စောကမဝင်းကြီးနေမြင့်မြင့်ခင်တို့ကကဲဖက်နဲ့ရှိစဟူသောအတိတ်ပဲနဲ့ကြည်လိုက်လေသည်ထို့နောက်မဝင်းကြီးကကားပေါ်မှအားမရ၍တုံရောက်သာကားပေါ်မှဆင်းခဲ့ကြရလေသည်မဲတုံတွင်သူတို့၏ကဲကိုတထိတ်ထိတ်ခုံရင်းသူတို့လုံးသမျှပြောသမျှကိုလိုက်ကြည့်နေရလေ၏မြင့်မြင့်ခင်နှင့်မဝင်းကြီးတို့သည်ကအိမ်ထဲကမဖိတ်ခေါ်ပါဘဲနှင့်တည်တည်မှန်မှန်အိမ်ပဝသူကပ်လာကြလေသည်အနာတို့ရောက်တော့ကကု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 အမလေးကုကုဘလို့ဖြစ်နေရလဲဟုအောင်းငုံရင်မောင်ပေါ့စီအားပြေး၍ဖက်ရှာ၏မောင်ခင်စောနှင့်မဲတုံတို့ကကြက်တေတေ၍နေကြလေတော့သည်မောင်ပေါ့စီမှမိမိကိုလာ၍ဖက်တော်မင်းမျိုးကလေးအားအထိတ်တလန့်နှင့်ခွာချရင်အနည်းတွင်ရှိသမျှသောလူတို့၏မျက်နှာကိုလိုက်ကြည့်နေပြီလေဟက်ဟက်လောက်ကြပါဦးဘယ်လိုလောက်တာလဲဟက်ဟက်ဟုကြီးကန်းကိုအရှင်လက်လက်ဖမ်းတဲ့ကဲ့သို့ပြုတ်တူပြက်တဲဖြစ်လာလေသည်ကိုကျော်ဝင်းကိုကျော်ဝင်းကျမတို့ကိုမမှတ်မိဘူးလားဒါမှဝင်းကြည်လေရှင့်နှမကလေးလေတတိကောင်းကောင်းထားစမ်းမဟုမြင်းမြင့်ခင်ကတတိရလို့ရညာဝင်း၍တတိပေဤမဝင်းကြည်ကမူဖက်ရကောင်းမှလွတ်တော်ပဲကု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 ရဲ့ဘလို့ဖြစ်မျိုးရောက်နေတာလဲဟုငိုကြီးချက်မနဲ့တွတ်တွတ်ပြောနေလေတော့သည်โอ้ขัดต่อราเบ้นอบิ้วบจีเสียขะญะไม้มาลาบาลาขอซ้ํามาโอ้บะจุกกูบแลกกายาลุ่นนี่ล่ะจี้นี่รอมาล่ะกูเยเนียกะหล่านขอตะโลขอนี่ดอคาอนาคะจี้นี่ดอเมต้งนี่มะจี้ยะละอองผิดลาดิตะนี่นี่ริอีแก้ตัวเมียผิดเลยมะล่ะหุยะเคงกะต้วยแคดออผิดမျိုးโกยะคุปัดปิ้นจုံยะดอจอกตูรุบยอดีอไตมองป๊อกสีบวะသူဘဝမှနေ၍မောင်ကျော်ဝင်းဘဝသို့ရောက်သွားကမိမိနှင့်ခွဲခွာသွားကြမည်ကိုအစိုးရင်ကြီးစိုးရင်လာမိလေသည်ထို့ကြောင့်မျက်စီမျက်နှာများပြက်လာပြီလေနေပါဦးဘလို့ဖြစ်ကြတာလဲကျမကိုတဆိတ်ပြောပြကြစမ်းမအောင်ဟုဘယ်တော့ကဝင်းမေးလိုက်တွင်မြင့်မြင့်ခင်ကခါထောက်လိုက်ပြီးမှတုန်နံမယ်ကိုကျော်ဝင်းမဟုတ်လားမဟုတ်ဘူးကိုပေါ့စီတဲ့အလကားပြောတာသူကိုကျော်ဝင်းမှကိုကျော်ဝင်းအစ်ညီ
Tu ne be ma tui lo kola le bjo zan. Hu, ta na o si miu bien se zi le ya. Ta si no bjo re gu jo we ma ho pu. Jama ye yao ja gu bao si yi de. Jama ne ni la ling a ne dao si ne vi ha. Si no ga be ga la vi so sui lo. Be pien mle. Hu, mi mi yi pi an di e dre mu ta to mi le di. Ma ho ba u gu gu. Jama o ra ma me mi ro u la lo. Ma wen ji ga o yu ngu do ka ma bao si ga si zi ji yin. He. Niu nga bati bu he. Tadi tabi gangang sen sa sa ma o gugu ye. Gugu se ga chao chao ni lo pye ba li me. Gugu sa cha mao. Imi na chike ba li. A lu bia. Sa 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 lu gu bè na sui miu la sa ni a bia ma li. Nga batu gu ma le ma chike bu ha di te yao bè nga di de. Chita ga le tu te yao bè. Sui miu le ma shi bu. Na ma le ma shi bu. Hu. Se nye nye ne ka tan tan biao lai do ka. Medong ni ta ma ji talong gu. Say cha le cha cha nai ni gaza. Ma wien ji rin say mo le mo ni. Ho gane ta ma ji cha lai shai. Gah, di lo so yin pien ma ho de bu bi mien kien. Lu lu ma sha so de lo pien ni de ti ma ye. Gu jo wien pien no le. Tu na ma ra tu me mi dan gang ma ye. Gu ha ti bo ma bo bu hu. Say bia le pien ni bio ma. Ma wien ji ga le mien na gali mo ya ga. Ma bao si na ma ma kwa ye kwa ye ni kwa lai bi li. Mi yi le ye pien ti ni shai. กูครอบกูว่าเว้ยกูเขียนซอกูว่าใส่มันน่ะโหลเพิ่นเนี่ยอ๋อเมย์เนี่ยง่ากูอายุโหลโซราบ่เลยหูเปียวๆซูๆใส่ซูแม่นซูเนี่ยแต่ตื้นโตวินตั๋วเลยอ่ะอีเรมาเมดงเนี่ยเมี้ยนเขียนโนมางี้ม้อยื้อจ๋ายยินเลยอ่ะมาแม่วินจีนายมูกาหน้าตะช่องๆเนี่ยใส่ช่อลายอ่ะเลยดิเก๋ๆเมี้ยนเขียนเปลี่ยนจ้าซูหูกูเขียนซอกาขอทะเพิ่น จำจำมารอมาไล่ไปอ่ะสิเนี่ยเรามามาไม่กูตะดิเมียมาเจดีมาเว้ยนี่แกรอกูตะแกนนี่ตัวจ้ะโอ้มาเว้ยจีก็เลยแพ้ผิดมะแลกูจองเว้ยอะสิหอบเสียอูเนาะตู้ใส่ตู่มาอโซไม่อ่ะเราไม่แค่ไปบูล่ะกูมีเมียนเก่งก็ช่อหม่อนี่เซียนด้วยไม่หอบบูชินุเปล่าเลยกูจองเว้ยสรเอาไม่หอบบ่ถ้าจม้าหยอกจ้าบ่าชินุกูสรเพียงชินุเอาไล่มาบ่คู่รอตีรามามาตีรอเลยหาเว้ยกูเปลี่ยนจ้ารอ ผู้สอยจีสวาเพ่แม่ตงกายิ้มกวยลีดอจ้ามิ่งๆเก่งอ่ะอแค่ไม่เจนายดอแม่วินจีโกตรวยกาหมอดอกาบอตุเตียนตวาลีดออีเป็นแหละมิ่งๆเก่งกูจองวินหอกแกล่ะดูรอดูราเวกูเขียนซอยะไดถ่ารอแล้วไม่เปียวหน่อยมุบ่เลยแม่วินจีกาตูโลแท้รินปามาเวไม่เปียวรอเวมังป๊าบสีอาน้าวแท้ตรวยาโลตรวยาญาเหมี่ยวจีเนมีเตอีหมอดอกามาตะไลนี่ถั่วขวาตวาอี แม่วินจีก็กล่าวบอกนายลูตโกลงปาตั๋วดอเลยไสก็มาป๊อกสีเนี่ยดูจ๋ายยิ้มแค่เลยดอดิเจวาก็ยิ้มตะโพโพเนี่ยแยกอยู่จ๋ายยิ้มแค่ดอแม่ต้องด้วยแลหมอดอก็กูจี้ยิ้มซะเวซะวาผิดจ๋ายยิ้มแค่อีกูจ๋อวินกูจ๋อวินเปลี่ยนมานากันตัดถูเรนตะเท่แต่หูดออลงดิชินว่ากูตัดอยู่ตัดอยู่ส่งลาเลยดอดิตูตะดิยาบีเปลี่ยนตั๋วเองเนาะงาเนี่ยก้วยรอมาเว้คู่ ถ้าบอกตัวเช่นนี้ได้เถอะงาก็ถูกกูพูดเช่นนี้ได้เถอะหูจุดตอนนี้อีกว่ามาถ้าตัวบีช้าเสียจะเวลาตัวตาบีอย่างกินกว่าอย่างลิมยานี่ยังสลงป่วยในเช่นนี้ได้เจ้าจุดตัวตายาวเวลาตัวตัวก็เอียบริงก็ตัวจีชายอยู่เสียชดเลยเส้นสายจุดตอนนี้ตัวมันเป้าสีกูจุดยาตัวก็นอกเสียมีกูเป็นไม่เอาพี่จอยเลยตัวใหญ่แกกูตาติดเสีย จีชูเนมีเรียดดีมังเป้าสีดีจีบ้าตัวเองเนี่ยน่าตัวก็โกยโยโย่กันแล้วตัวแม่ต้องกูเล่าจีไล่เลยแม่ต้องก็มีหนึ่งเงี้ยเลี้ยงมังเป้าสีส่งพี่ชายกูน่าแกน้องมีบ้ามั่วอยู่จีเลยดีแม่ต้องหูจะคนแอคอลายไปเลยไปคงกันเลยกูเล่าอยู่เพลายะแม่ต้องก็มีเลยเว้ยเนี่ยไล่เต็มป่าตัวเลยแม่ต้องเอาตู้รูปไปลาบอยู่จ้าเลย ตัวเนี่ยบ้ามาดรอบาบูกว่าเนาะง่าสิ่งมือสุรากะมาบูล่ะ
我不好了，呼，那位在那片美丽边的片，哦，高级，高级，我这嘛他们就为因考开了哩，因要多多加入高级啊，这嘛我吃的着，点吃开了冇啦，高级，他里的底下嘞冇啦，啊呀啦不，路嘞停开呀，这个嘞停开呀，哎呀让停开呀，路开冇啦，喏。嗯，阿不如蛮不地不，你个别地的，你个别吃的，过来吃大呗。好好，帮大补个哩，麦当不过去外边的帮大补个哩，冇啦，给给，来噻来噻，过去买来噻没？呼，麦当啊，忙保持表的面个，可有的在哪场面一个看的来的，头像奶奶家人嘛，顺顺便便没事难着急，过去。怎么，快么差难喏？啊，那没没事，那没事，我背多阿妈多，估计，这把我，没会查的，没没啊喏，啊路边，就没接到木干部吧不啦，嗯，没铺嘞，这把我这个龙车来查嘞嘞，哦，咋啦？一不，没人家那伢那家比呗，没伢嘞，我吃的，伢嘞没有吃的，这边八路的嘞。买么的咱们呢？买东呀，这个嘞，买两片的拿来点豆两片，他轻松的心脏变大了。哦，表表叔叔，第二片个那个茶油嘛，买豆呢，谁家难得了变大了的？头年伢的伢喽，你那人许多不认真嘛？这万一单张靠单个哪一来哪一来家里伢都嘛，买东大连骗来着的，么不么变么涨么涨，哎表你的帮保险啊！查阅机呀的嘛，别讲讲乎，买东个人这铁钱么表难，头家的嘛，免得你呀你是到偏偏个里个，我这家伙都细小呗，我几千万的把多下到买文件，免哪个里边偏里着的，就免哪个里嘛，买东也带那两个标准的，伢你大概都看呀看谁嘞，忙保险乎。都过度没被查到秘密，尺度个都如说出来的一张。但突然的提个交问不完嘛，路没得呗，里边表拉开的个秘密地中，也没哪种撇多张。都如一忙的买一个快笔嘛，秘密个七下步将潘老板个嘴里的哪里骗你里着的。秘密念的，轮轮就就没去开查的人啊，秘密个人啊，为了悄摸带中月，高压都给你压迫。不少难民在家睡着嘞，也哭讲谁家大连小院，谁家没有到，忙报喜啊，没快来没快也骗你下来呗。有呢，俺屋人没先算他，说的给多，哎有户说家到忙报喜个，明明在那两个隔离沙发没见熬，所以有东厂差别骗嘞。而且对俺三个在某几码三月，每个人都要按一张买张，等被他被骗多张，结果前来个买东人，突如其来的拍月小月高弄西亚的个，明明高压到水里阿个来水的啥表皮嘛，一身包拉的拽，一看家里水泥里着的，没这样蛮地道嘞。来宾啊，来了个票月，有打算变不一样？我这样嘛，照用占用给啥么好处？头张，另个里只要高月也罢的，一边说话的路骗你多张，头给啥个龙娃的地面呗？你那恰恰爱表你的忙报喜个哒，妈没没懂，今年没着嘞，头年嘛三月都掉着，爱嘛差个为零，妹妹龙娃个懒得个穿越老亚米一个为零，谁没差那样？骗你来着的哩！第天晚里，麦当追来追哩，俺哥都欠你那车，俺家都哥不欠你那个开车。这个别咋子呢？切哒啊呢，快来那木啊嘞！哎，别个啥样嘛喏？နောက်တစ်ပိုင်းကိုဆက်လက်တင်ဆက်ပါမယ်ရှင်။ကျေးဇူးတင်ပါတယ်ရှင်။ကျမတို့ကြပါ